ହେ ଭଗବାନ, ସୁନବୁ ମୋର ଗୁହାର। କିଏ ତଡ଼ପେଇଛେ କେଁ? Hello, hello. କେତେ ସପନ ଦେଖାଲା, କେତେ ରାତି ବିତାଲା, ଆଖିର୍ ନିଦ ଉଡ଼ାଲା, ମିଛର ଆଁସୁ ଝରାଲା। ପଡ଼ବା କି ନି ତାଲିଟେ? ତାକେ କହେ ବୋକାଏ ପ୍ୟାର। उन दिनों की बात है। क्या बात! पागल पागल फिरते थे। अच्छा, अच्छा। उन दिनों की बात है, पागल पागल। उन दिनों की बात है, जब हम पागल पागल फिरते थे। ଗୁଟେ ତାଲି ପଡୁ ସବୁ ରିଦମିଷ୍ଟ ଲାଗି। ମୋର୍ ଦାଦା ମାନେ ସାମନାରେ କହି ବସିଲେ ମାଇଣ୍ଡ ବ୍ଲୋଇଂ ପ୍ରୋଗ୍ରାମ ବୋଲି। ବୋଲେ ମଜା ଆସି ବସଲାନ ନାଇଁ କେଁ? ମଜା ଆସଲାନ? ଯଦି ମଜା ଆସୁଛେ, ତ ନିଜ ନିଜ ଲାଗି ଗୁଟେ ତାଲି ହେବାର କଥା। ଆଉ ମୁଇଁ ଦେଖବାର୍ କେ ପାଇଛେଁ, ପହଲା ପହଲା ଇଆଡ଼େ ଟିକେ ଜୋଶ ଥିଲା, କିନ୍ତୁ ଇଆଡ଼େ ମୋର୍ ନାନୀ ମାନେ ଯେନ୍ ଫର୍ମ କେ ଆଇଲେ ନ କିନି, ମୁସ୍କିଲ ହେ ସମ୍ଭଲାବାର୍। କିଏ ତଡ଼ପେଇଛେ? ଆର୍ କେନ୍ତା ସେ? ଯେତେ ଜୋଶ ଲାଗୁଛେ, ସତେ କିଏ ଗୁଟେ ତଡ଼ପେଇଛେ ବୋଧେ। ହଁ। ଯେ ଚିନ୍ତା ନି କର, ମୁଇଁ ଅଛେଁ, ଯିଏ ତଡ଼ପେଇଛେ ତାକେ ଆର୍ ତଡ଼ପାମା। ପଡୁ, ପଡୁ, ପଡୁ। ନାଇଁ ତଡ଼ପ, ନାଇଁ ତଡ଼ପ। ଭଲେ ଭଲେ ଥିବା ତ? ବେଲେ ହେ ଭଗବାନ ପାର୍ଟ 2 ରେ ଭଲେ ଭଲେ ଥାଉ ବଲମା। ଆଏ ତ? ଆଉ ଥରେ ମେଲୋଡି ଲାଇନ, ମେଲୋଡି ଲାଇନ, ଆଉ ଥରେ। ଯେତେ ସପନ ଦେଖାଲା, ଯେତେ ରାତି ଚିତାଲା, ଆଖିର୍ ନିଦ ଉଡ଼ାଲା, ମିଛର ଆଁସୁ ଝରାଲା, ତାକେ କହେ ବୋକାଏ ପ୍ୟାର। ହେ ଭଗବାନ, ସୁନବୁ ମୋର୍ ଗୁହାର। ମତେ ଯେନ୍ତା ସେ ତଡ଼ପେଇଛେ, ହେନ୍ତା ତଡ଼ପୁ ବାରବାର। ଏ ବାପରେ, ହେଇ ଗୁଟେ ଛୁଆଟେ ଅଛେ ମୋର୍ ନିନି, ସେ ବି କହୁଛେ, ହେ ଭଗବାନ, ମୋର୍ ଗୁହାରି ସୁନବୁ, ଆର୍ ମତେ ଯେନ୍ତା କରିଛେ କିନି, ପୁରା ତାହାକେ ହେନ୍ତା ଲଦବୁ ନ, ନାଇଁ କେଁ? ଆଉ ଯେତେ ଜୋଶରେ ସମସ୍ତେ କହୁଛନ୍, ପକ୍କା ହିଁ ତଡ଼ପିବା ବାଗି ଲାଗଲା ନ, ଯେ ନ ବି ଥିବା। ହେ ଭଗବାନ, ତତେ ବିନତି କରୁଛେଁ, ସୁନବୁ ମୋର୍ ଗୁହାର। ସେ ଯେନ୍ତା ମତେ ତଡ଼ପେଇଛେ, ହେ ବି ତଡ଼ପୁ ବାର ବାର। ହେ ଭଗବାନ, ତତେ ବିନତି କରୁଛେଁ। ହେ ଭଗବାନ। ଯେତେ ନିଜର ବନାଲା। ଆଏ ତ, ପୁରା ଠିକ୍ କହୁଛ ତ? ଯେତେ ନିଜର ବନାଲା, ସେତେ ଦୂରେ ଦେଲା। ଯେନ୍ ପିଲାଟି ଥିଲା ସତେ ଭୋଲା ଭାଲା, ଆଜି ହେଲା ଗୁନେଗାର। ଆଜି ହେଲା ଗୁନେଗାର। ହେ ଭଗବାନ, ତୋତେ ବିନତି କରୁଛେଁ, ଶୁନ ମୋର୍ ଗୁହାର। ସେ ଯେନ୍ତା ମତେ ତଡ଼ପେଇଛେ ହେନ୍ତା ତଡ଼ପୁ ବାର ବାର। ହେ ଭଗବାନ, ତୋତେ ବିନତି।